ཨོཾ། ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་ཏན་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་གསུམ་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོ་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ཚང་མ་ལ་ཇུ་ལེ་ཞུ་ཅེས་དང་། བདག་ན་གཙོ་བོ་མཉམ་མེད་སྒམ་པོ་པའི་གསུང་བ་མཛད་མཁན་ནི་དམ་ཆོས་ཡིད་བཞིན་ནོར་བུ་ཐར་པ་རིན་པོ་ཆེ་གི་རྒྱན་ཞུ་མཁན་ནི་ནང་ང་ད་ང་དང་དག་ས་ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པའི་ཉམས་ལེན་ནི་གནས་སྐབས་ནང་ག་ཟུག་ང་དང་དོན་ཚན་རྣམ་པ་བདུན་ཡོད་པིན། དེ་བས་ན་ནི་སྐྱོན་ཡོན་རྣམ་གཉིས་བསམ་པ་དང་། ངོ་བོ་དང་ནི་དབྱེ་བ་དང་། ཕྱེ་བ་སོ་སོའི་མཚན་ཉིད་དང་། སྤེལ་དང་དག་པར་བྱ་བ་དང་། འབྲས་བུ་དང་ནི་དོན་བདུན་གྱིས། ཚུལ་ཁྲིམས་ཕ་རོལ་ཕྱིན་བསྡུས་སོ། གསུངས་སོ། ད་དེ་ནང་ནས་ང་དང་དབྱེ་བའི་གནས་སྐབས་ནས་འཕྲོས་ཏེ་ཡོངས་ཏེ་ནོག། ད་དེ་ནང་ནས་དབྱེ་བའི་གནས་སྐབས་ན་ཀ་བོ་ང་དང་ཉེས་སྤྱོད་སྡོམ་པའི་ཚུལ་ཁྲིམས། དགེ་བ་ཆོས་སྡུད་ཀྱི་ཚུལ་ཁྲིམས། སེམས་ཅན་དོན་བྱེད་ཀྱི་ཚུལ་ཁྲིམས་གསུངས་ཏེ། ད་དེ་བོའང་ཀ་བོ་ང་དང་ཡིན། བྱང་ཆུབ་སེམས་དཔའི་སྲུང་བྱ་བོ་ལ་མ་མང་པོ་ཞིག་ཡོད་དེ་ནོག། དེ་ནང་ནས་སེམས་ཅན་དོན་བྱེད་ཀྱི་ཚུལ་ཁྲིམས་ཡིན་ན་ང་དང་དོན་དག་11་གི་ནང་ང་བསྡུས་ཏེ་གསུང་བ་མཛད་མཁན་ནང་། ད་དེ་བོ་མེན་པ་ལ་ཡང་ང་དང་རང་གཞན་ཚང་མའི་ཕི་ཡ་ཀ་བོ་ང་དང་ལུས་ངག་ཡིད་གསུམ་མི་མ་དག་པ་བོ་ཀ་བོ་ཡིན་མཁན་ཧ་གོ་བཅུག་སྟེ། དེ་ནས་ལུས་ངག་ཡིད་གསུམ་མི་ཐོག་ནས་དག་པ་བོ་ཀ་བོ་ཉམས་ལེན་ནི་ཁ་ཁྱོང་དགོས་ཤེས་དེ་བོ་ལྟ་ནས་གནས་སྐབས་ཡིན་ནོག། འོ་ད་དེ་ནང་ནས་ད་ང་དང་ལུས་མ་དག་པ་དང་དེ་ནས་ལུས་དག་པ་ག་ཟུག་ཡིན་མཁན། ངག་མ་དག་པ་དང་ངག་དེ་ནས་དག་པ་སྤྱོད་ལམ་ག་ཟུག་བསྟེན་དགོས་ཤེས་ཡོད་མེད་ཀ་བོ་ཞིག་ང་དང་ལག་ལེན་ཁ་ཁྱོང་དགོས་ཤེས་ཡོད་མེད་དེ་སྐོར་བོ་ཞུས་ཏེ་ནོག། ད་དེ་རིང་ང་དང་ཨི་ཁ་ནས་ཡིད་ཀྱི་འདུ་བྱེད་མ་དག་པ་ཞུ་མཁན་བོ་ནོག་ཡ་ལེ། ད་ཡིད་ཀྱི་འདུ་བྱེད་མ་དག་པ་ནི་རྙེད་པ་དང་བཀུར་སྟི་ལ་ཞེན་པ་དང་། གཉིད་དང་རྨུགས་པ་ལ་ཆགས་པ་སོགས་ཡིན་ནོ། ད་ག་ཟུག་ང་དང་ཡིད་ཀྱི་འདུ་བྱེད་མ་དག་པ་ཟེར་མཁན་བོ་སེམས་མི་ཐོག་ནས་ང་དང་བསམ་བློ་བཏང་ཚུལ་རྒྱལ་ལ་མ་ནས་མེད་མཁན། འོ་ཀ་བོ་དེ་བོ་ང་དང་རྒྱུ་ནོར་ལོངས་སྤྱོད་རྙེད་དང་ན་མཉམ་པོ་དེ་བོ་ལ་ཆགས་པ་ཤུགས་ཆེན་མོ་སྐྱེ་ཅེས། ཡ་དེ་ནས་མི་གཞན་མའི་ནོར་ལོངས་སྤྱོད་ཡོད་དང་ན་མཉམ་པོ་རང་ད་གུས་པ་བཅོས་བརྩི་བ་བཅོས། དེ་བོའི་གནས་སྐབས་ན་དེ་ནས་རང་མ་ནས་ད་ང་མ་ནས་མི་འདྲ་རག་བསམ་སྟེ་དེ་བོ་ལ་ཆགས་པ་ཤུགས་ཆེན་མོ་སྐྱེ་ཅེས་ཞུ་ནོག། དེ་མ་ཚད་པའི་ང་དང་མཚམས་མཚམས་རེ་མ་ནས་གཉིད་དེ་ནང་འཐོམས་ཏེ་ཆ་ཅེས་དང་། ཡང་ན་ང་དང་རང་བསམ་བློ་གི་དང་མ་བཟང་པོ་ཆ་མི་ཐུབ་ཅེས། འོ་དེ་ཙོགས་ཀུན་ལ་ཆགས་ཏེ་ཡོད་མཁན་ཙོགས་ཀུན་ཡིན་ནོག། ད་དེ་དབང་གིས་ལྟ་ན་དེ་ལྟར་ཡང་རྙེད་པ་དང་བཀུར་སྟི་ལ་ཆགས་པའི་ཉེས་པ། ད་བསྙེན་བཀུར་ལ་ཆགས་ན་དེ་བས་བཞག་སྟེ་སྐྱོན་ཅི་ཡོང་ཀྱག་ཞུ་ན་ལྷག་པའི་བསམ་པ་བསྐུལ་བའི་མདོ་ཡི་ནང་ང་དེ་བོ་གསུང་བ་མཛད་དེ་འདུག། བྱམས་པ། བྱང་ཆུབ་སེམས་དཔའི་རྙེད་པ་དང་བཀུར་སྟི་ནི་འདོད་ཆགས་བསྐྱེད་པར་བརྟག་པར་བྱའོ། དེ་ནས་ཀ་བོ་བྱང་ཆུབ་སེམས་དཔའི་ད་བསྙེན་བཀུར་ཟེར་མཁན་བོ་ཁྱེར་ཏེ་ན་དེ་བོ་ཞིག་གསུང་བ་མཛད་དེ་འདུག། ཀ་བོ་ང་དང་ཆགས་པ་ལ་བརྟེན་ཏེ་བསྙེན་བཀུར་ཟེར་མཁན་བོ་དེ་བོ་ཆགས་པ་ཤུགས་ཆེན་མོ་ཡོད་མཁན་བོའི་བཞག་སྟེ་དེ་བོ་ལ་ཡོང་ཅེས་ཡིན་མཁན་བོ་ང་དང་ཧ་གོ་དགོས་སང་བརྟག་དཔྱད་བཅོ་དགོས་ཤེས་ཅན་འགྱུར་ཡིན་ནོག། རྙེད་པ་དང་བཀུར་སྟི་ནི་ཞེ་སྡང་བསྐྱེད་པར་རིག་པར་བྱའོ། དེ་བོ་ང་དང་བསྙེན་བཀུར་ཟེར་མཁན་བོ་ཀ་བོ་ང་དང་ཆགས་པ་ལ་བརྟེན་ཏེ་ཡང་དེ་བོ་ཤུགས་ཆེན་མོ་ཡོང་མཁན་ཁྱེད་རང་བསམ་བློ་བཏང་དགོས་པ་མ་ཚད་པའི་བསྙེན་བཀུར་ཟེར་མཁན་བོ་དེ་ནི་སྡང་བ་ལ་བརྟེན་ཏེ་ཁྲོ་ཡོང་མཁན་ནི་བཞག་སྟེ་ཡོང་མཁན་ནང་དེ་བས་ན་ནི་ཧ་གོ་དགོས་ཤེས་ཅན་འགྱུར་ཡོད་དེ་ནོག། རྙེད་པ་དང་བཀུར་སྟི་ནི་གཏི་མུག་བསྐྱེད་པར་རིག་པར་བྱའོ། ད་བསྙེན་བཀུར་རེ་བཞག་སྟེ་དེ་ནི་ཀ་བོ་ཁྱེད་དང་རང་མི་ཤེས་པའི་གཏི་མུག་ཚང་མ་དེ་བས་ཁ་ནས་ཡོང་ཅེས་ཡིན་མཁན་ནང་ཧ་གོ་དགོས་ས་ནོག། གསུངས་པ་སང་ད་བསྙེན་བཀུར་ཡོད་ན་དེ་ནི་ཅི་འདུག་ད་དོན་དག་པོ་འདོད་ཆགས་ཞེ་སྡང་གཏི་མུག་ཚང་མ་དེ་བས་ཁ་ནས་སྐྱེ་ནོག་ཟེར་ཏེ་བ་དེ་བོ་གསུངས་ཡོད་ཀྱག། དེ་མ་ཚད་པའི་རྙེད་པ་དང་བཀུར་སྟི་ནི་གཡོ་ བསྐྱེད་པར་རིག་པར་བྱའོ། ད་བསྙེན་བཀུར་ཡོད་མཁན་ཅོ་མཁན་ཅིག་ཡོད་མཁན་བེ་ཟེར་སེ་དེ་བེ་ཆགས་སྡང་རྨོངས་གསུམ་སྐྱེ་ནོག། དེ་མ་ཚད་པའི་དེ་ནི་མི་མ་ནི་རང་སྐྱོན་ཡོད་མཁན་ཚང་མ་སྦས་ཏེ་དེ་ནི་གཞན་ལ་ཁེ་ཏེ་ན་ང་དང་མགོ་སྐོར་བཏང་ཅེས་ཅན་ན་ཐབས་ལ་བརྩོན་མཁན་ནི་རིགས་སང་ཡོང་ནོག་ཞུ་ཀྱག། རྙེད་པ་དང་བཀུར་སྟི་ནི། སངས་རྒྱས་ཐམས་ཅད་ཀྱིས་མི་གནང་བར་བརྟག་པར་བྱའོ། ད་བསྙེན་བཀུར་ཅོ་མཁན་ནི་དེ་བེ་བཞག་སྟེ་ང་དང་ཆགས་སྡང་རྨོངས་གསུམ་སྐྱེ་ནོག། དེ་བེ་བཞག་སྟེ་ཉོན་མོངས་པ་འཕེལ་ལ་ཀྱག། འོ་དེ་ཟུག་ཤིག་འགྱུར་ར་ན་མཉམ་པོ་སངས་རྒྱས་ཀུན་ནི་སང་ང་དང་གཟིགས་མ་ཐུབ་མཁན་འོ་དེ་ཟུག་ཡིན་མཁན་ནང་ཁྱོད་རང་བརྟག་དཔྱད་ཅོ་དགོས་ཤེས་ཅན་འགྱུར་ཡོད་དེ་ནོག། བསམ་བློ་ནན་ཏན་ཅོས་སེ་བཏང་དགོས་ཤེས་ཅན་ཡོད་ཀྱག། རྙེད་པ་དང་བཀུར་སྟི་ནི། དགེ་བའི་རྩ་བ་འཕྲོག་པར་བརྟག་པར་བྱའོ། དེ་མ་ཚད་པའི་ཁྱོད་རང་བསྙེན་བཀུར་དེ་བེ་ཞེན་ཆགས་ཤུགས་ཆེན་མོ་ནང་ཉོན་མོངས་པ་ཤུགས་ཆེན་མོ་འཕེལ་མཁན་བེ་བཞག་སྟེ་རང་དགེ་བ་ཙམ་ཅིག་བསགས་ཏེ་ཡོད་དང་དེ་བསགས་མཁན་ནི་ནུས་པ་ཚང་མ་རང་འོ་དེ་ཆགས་སྡང་རྨོངས་གསུམ་མི་བཞག་སྟེ་དེ་ནི་མེད་མཁན་ཆ་དང་ཅེས་སང་ཁྱོད་རང་ནན་ཏན་ཅོས་སེ་བསམ་བློ་བཏང་དགོས་ཤེས་ཡོད་དེ་ནོག། རྙེད་པ་དང་བཀུར་སྟི་ནི། ཕ་རོལ་འཁྲིད་པའི་སྨད་འཚོང་མ་དང་འདྲ་བར་བརྟག་པར་བྱའོ། ད་བསྙེན་བཀུར་དེ་ཟུག་ཤུགས་ཆེན་མོ་ཡོད་ད་ན་མཉམ་པོ་ཉོན་མོངས་པ་འཕེལ་མཁན་བེ་བཞག་སྟེ་དེ་ནི་དེ་བེ་ཀའོ་ང་དང་འོང་སེ་ཀའོ་ང་དང་མི་གཞན་མ་ཚང་མ་མགོ་སྐོར་བཏང་སེ་ཁྱེར་མཁན་ཀའོ་ང་དང་སྨད་འཚོང་མ་ཟེར་ཙོགས་འོ་དེ་ཙོགས་ཀའོ་བསྙེན་བཀུར་ཟེར་མཁན་པོ་འགྱུར་ཡོད་དེ་ནོག། དེ་བོ་ཁྱོད་རང་བསམ་པ་ནན་ཏན་བཏང་དགོས་ཤེས་ཡོད་ཀྱག། ཞེས་པ་ལ་སོགས་པ་གསུངས་སོ་ཟེར། ད་དེ་ཙོགས་ང་མ་མང་པོ་བསྙེན་བཀུར་རི་སྐྱོན་མང་པོ་གསུངས་མཛད་དེ་ཀྱག། ད་དེ་སྟེ་ནི་རྙེད་པ་རྙེད་ཀྱང་ངོམས་པར་མི་འགྱུར་ཏེ། གལ་ཏེ་ཁྱོད་རང་དེ་བོ་མ་ནི་སྐྱོན་དེ་ཟུག་ཡོད་པ་མ་ཚད་པའི་སུ་ཞིག་ག་མ་ནི་རྒྱུ་ནོར་ལོངས་སྤྱོད་དེ་རྙེད་པ་ཤུགས་ཆེན་མོ་ཡོང་ང་ནོག། མི་མ་ནི་ཕྱུག་པོ་མ་ནི་དེ་ཙམ་ཧ་ལས་ཤེས་སེ་འཛམ་བུ་གླིང་ན་མ་འགྲན་ཐུབ་ཅེས་མེད་མཁན་ནི་ཕྱུག་པོ་དེ་ཚོའང་ཆ་ནོག། ཆ་ནང་དེ་བེ་གནས་སྐབས་ན་ད་ང་འགྲིག་ཅེས་རག་བསམ་མཁན་ནི་བསམ་བློ་སྐྱེ་ཅེས་མ་ཁག་པོ་ཡིན་ནོག། དེ་བོའང་ཞབས་སེ་མཇལ་བའི་མདོའི་ནང་ང་དེ་བོ་གསུངས་མཛད་དེ་འདུག་ཞུ་ནོག། རྨི་ལམ་རྨིས་པའི་ཆུ་ལྟ་བུར། འཐུངས་ཀྱང་ངོམས་པར་མི་འགྱུར་བ། དེ་ལྟར་འདོད་པའི་ཡོན་ཏན་རྣམས། རྙེད་ན་ངོམས་པར་མི་འགྱུར་རོ། ཞེས་གསུངས་སོ། ད་གསུངས་པ་སང་ནི་དེ་ང་དང་རྒྱུ་ནོར་ལོངས་སྤྱོད་ཅིག་འབྱོར་རེ་དོ་ལ་ཞེན་ཆགས་ཤུགས་ཆེན་མོ་སྐྱེ་མཁན་པོ་ནི་དེ་ཙོགས་ཤིག་ཡིན་ནོག། ཀའོ་ང་དང་ཆགས་པ་མ་ནི་འཕེལ་ལིན་ཆ་ཅེས་མ་ནི་ཧ་ལམ་ཅིག་ནི་ད་འགྲིག་སོང་བསམ་མཁན་ནི་དེ་བསམ་པ་མ་ནི་སྐྱེ་མ་ནོག། དཔེར་ན་རྨི་ལམ་མི་ནང་ཆུ་འཐུང་མཁན་ཙོགས་ནོག་ཞུ་ནོག། རྨི་ལམ་མི་ནང་ཆུ་འཐུང་ན་ཙམ་ཞིག་ཆུ་འཐུང་བའི་ནང་ཁོའི་སྐོམ་པ་སེལ་ཐུབ་ཅེས་ཅན་ཅིག་འགྱུར་ར་ནོག་ཟེར་ན་འགྱུར་ར་མ་ནོག། འོ་དེ་ཙོགས་ནོག། དེ་ན་ནང་བཞིན་ནི་ད་ང་དང་འདོད་ཡོན་ནི་ཕྱོགས་སོང་སྟེ་ཆགས་པ་ཤུགས་ཆེན་མོ་སྐྱེས་ཏེ་ནོར་ལོངས་སྤྱོད་ལ་ཆགས་པ། རྒྱུ་དཔལ་འབྱོར་ལ་ཆགས་པ། གཏམ་སྙན་གྲགས་ལ་ཆགས་པ་ཙམ་ཞིག་ཡོད་ན་དེ་ཚང་མ་དེ་ནི་ང་དང་མི་ངོམས་ཅེས་ཤིག་འགྱུར་ར་ནོག་ཟེར་ཏེ་གསུངས་ཀྱག། ཞེས་གསུངས་སོ། དེ་གསུངས་པ་སང་ནི་ད་དེ་ལྟར་བརྟགས་ནས་འདོད་པ་ཆུང་བར་ཆོག་ཤེས་པར་བྱའོ། ད་གསུངས་པ་སང་དེ་ཟུག་ང་དང་སྐྱོན་མ་མང་པོ་ཞིག་ཡོང་ཅེས་ཡིན་མཁན་པོ་ཁྱོད་རང་ཧ་གོ་སྟེ་སྟིང་ནས་བརྟག་དཔྱད་བཅོས་ཏེ་ཁྱོད་རང་བསམ་བློ་རྒྱལ་ལ་སྐྱེ་ཐུབ་པས་ན། དེ་ནས་དེའི་སྟེང་ནས་ད་ཁྱོད་རང་འདོད་ཆུང་ཆོག་ཤེས་བཅོ་དགོས་ས་ནོག་ཞུ་ནོག་ཧ། ད་འགྲིག་ཅེས་རག་བསམ་མཁན་ནི་བསམ་བློ་ཅིག་སྐྱེ་དགོས་ས་ནོག། འོ་ད་ཡིན་ནའི་ཕན་ལ་ད་ང་ད་ག་ཟུག་ཞིག་ཡིན་ན་ཡང་ཡིན་ནའི་མང་པོ་ཞིག་ཅང་ཕན་ཅེས་མི་རུག་བསམ་མཁན་ནི་བསམ་བློ་སྐྱེ་དགོས་ས་ནོག། འོ་དེ་གསུངས་པ་སང་ནི་ད་ང་དང་འདོད་ཆུང་ཆོག་ཤེས་ཞུ་མཁན་པོ་མ་ཁག་ཆེན་མོ་ཡིན་ཀྱག། རྒྱུ་དཔལ་འབྱོར་པོ་ཡིན་ན་ཟུག་གི་ཆོས་ཟེར་ན་གསུངས་ན་མཉམ་པོ་རྒྱུ་དཔལ་འབྱོར་དགོས་ས་མ་ནོག་ཟེར་ཏེ་མ་ནི་གསུངས་མི་རུག་ག། རྒྱུ་དཔལ་འབྱོར་ཅང་མང་ཉུང་ཅིག་དགོས་ས་ཀྱག། དགེ་བ་དགེ་སྦྱོར་ཅིག་བཅོ་བསམ་ན་རྒྱུ་དཔལ་འབྱོར་མང་ཉུང་དགོས་ས་ནོག། ཡིན་ནའང་ང་དང་ཚོད་ན་མེད་པ་ཐིག་ན་འགལ་ལེ་རྒྱུ་དཔལ་འབྱོར་ཅིག་གྲུབ་སྟེའང་ཅང་ཕན་ཅེས་མེད་དེ་ནོག། དེ་གསུངས་པ་སང་ཧ་ལམ་ཅིག་ནས་དེ་ནི་ཁྱོད་རང་ད་འགྲིག་ཅེས་རག། ད་ང་ཟ་རྒྱུ་འདུག། འཐུང་རྒྱུ་འདུག། གོན་རྒྱུ་འདུག། མི་གཞན་དང་འདྲ་འདྲ་འགྲུལ་རྒྱུའང་འདུག། ག་ནས་ག་རུ་ཆ་ནའང་མཉམ་པོ་དཔུང་པ་གཤིབས་ཏེ་ཆ་རྒྱུའང་རག། འཁུར་རྒྱུའང་རག། ད་རང་ཡིན་བསམ་པོ་ཆ་ན་འགྲིག་ཅེས་རག། དེ་ནས་མང་ན་དེ་ནས་ཡང་སེམས་མི་ནང་གོ་སེམས་འཚེར་སེམས་སྡོམ། འོ་ཁོང་ཁྲོ་ང་རྒྱལ་ཕྲག་དོག་འགྲན་སེམས་ད་ནི་དེ་ཚོ་ང་དང་ཆགས་སྡང་རྨོངས་གསུམ་ཚང་མ་འཕེལ་ལུག། དེ་གསུངས་པ་སང་དེ་ནས་ཁོས་ཅང་སྐྱིད་པོ་ཡོང་ཅེས་མི་རུག། ད་ཧེ་སབ་ཅིག་ནས་འགྲིག་ཅེས་རག་བསམ་མཁན་ནི་འོ་དེ་བསམ་པ་བོ་ཁྱོད་རང་སྐྱེ་ཐུབ་ན་དེ་ནས་མི་ཚེ་བོའང་ཁྱོད་རང་སྐྱིད་པོ་ཞིག་ན་མཉམ་པོ་ཕུད་ཐུབ་བ་ནོག་ཞུ་ནོག། ནོར་ལོངས་སྤྱོད་ཅིག་ཡོད་ན་ད་ཡོད་ནི་ཅིག་ན་ང་མེད་ར་ང་ཞ་མེད་ཟེར་ནི་ཅིག་ན་ནམ་མི་ནང་ད་དེ་ཟུག་ཀྱང་ཟེར་རིན་འདུག་ན། འོ་དེ་བས་ཤ་ས་དེ་ནི་ཁྱོད་རང་འདོད་ཆུང་ཆོག་ཤེས་བསམ་བློ་འཁོར་ར་མ་ནོག། དེ་བོ་མ་འཁོར་ན་ཁྱོད་རང་རང་སེམས་མི་ནང་དཀའ་ངལ་ནང་སེམས་འཚེར་ཁོང་ཁྲོ་སྡུག་བསྔལ་ཡོང་ང་ནོག་ཟེར་ཏེ་དེ་བོ་གསུངས་ཟེར་ཏེ་ཀྱག། སྐྱོད་པ་སང་ད་ང་དང་ཡིད་ཆགས་པ་ཡིད་ཀྱི་འདུ་བྱེད་མ་དག་པ་འགྱུར་རེ་ན་ཙམ་ཞིག་ང་དང་སྐྱོན་སླེབས་ཅེས་ཡོད། དེ་སྟེ་ནི་ཡིད་ཀྱི་འདུ་བྱེད་དག་པའོ་འདོད་ཆུང་ཆོག་ཤེས་བཅོ་དགོས་ཤེས་པོ་ཡིན་ནོག་གསུངས་ཟེར་ཏེ་ད། དེ་ནང་མཉམ་པོ་དེ་རིང་གི་ཆོས་འབྲེལ་དེ་ཙམ་ཞིག་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།